ܟܠ ܡܢܕܝ ܩܒܘܠܐ ܡܫܝܢܐ ܩܐ ܕܝܘܟܘܢ ܓܘ ܦܥܘܬ ܥܡܝܕܝܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܓܘ ܡܬܐ ܚܠܝܬܐ ܚܒܝܒܬܐ ܣܪܣܢܓ، ܘܓܘ ܕܐܘܐ ܓܘ ܕܚܕ ܒܣܝܡܐ، ܐܝܬܠܢ ܐܝܩܪܐ ܒܝܘܟܘܢ. ܒܚܝܠܐ ܕܐܠܗܐ ܐܝ ܬܦܩܬܐ ܒܬ ܡܨܦܝ ܚܝܠܘܟܘܢ ܘܚܝܠܐ ܕܒܢܘܢ̈ܐ ܕܥܡܢ ܐܝܟܐ ܕܝܢܐ ܒܚܝܐ ܓܘ ܐܪܒܥ ܩܘܢܓܝܬ̈ܐ ܕܕܘܢܝܐ. ܗܡܢ ܠܝ ܠܘܝܐ، ܐܘ ܡܢܕܝ ܕܒܘܫ ܥܓܙܢܐ ܟܣܠܢ ܝܠܗ ܩܐ ܕܐܢܝ ܡܬܚ ܫܢ̈ܐ ܝܪ̈ܝܟܐ ܕܝܠܗ ܫܘܪܝܐ ܓܘ ܦܘܠܚܢܐ ܡܢ 90 ܬܡܪܢܐ، ܩܨܬ ܕܦܫܛܬܐ ܕܐܝܕܐ ܘܙܒܛܢܬܐ ܕܐܪܥܬܐ ܘܡܘܠܟܬܐ ܕܒܢܘܢ̈ܐ ܕܐܘܡܬܢ ܝܘܡܐ ܩܐ ܝܘܡܐ ܒܘܫ ܒܙܝܕܐ ܝܢܐ. ܘܫܘܪܝܚ ܦܠܚܐ ܩܕ ܫܪܚ ܠܗ ܩܛܪ̈ܐ ܘܩܕ ܕܪܝ ܙܕܩ̈ܐ ܘܕܪܝ ܡܬܘܬ̈ܐ ܘܐܪܥܬܐ ܩܐ ܒܢܘܢ̈ܐ ܕܐܘܡܬܢ ܡܢ ܚܘܟܡܐ، ܡܢ ܫܘܠܛܢܐ، ܡܢ ܓܒܐ، ܘܫܘܪܝܚ ܥܒܝܪܚ ܓܘ ܪܒܐ ܣܪܝܐ ܕلجان ܕܝܠܗ ܫܘܟܠܐ ܠܗ ܩܕ ܫܪܚ ܠܗ ܩܛܪ̈ܐ. ܥܠܬܐ ܕܦܫܡܬܐ ܝܠܗ ܩܕ ܦܘܣܩܢ̈ܐ ܫܩܝܠܐ ܝܠܗ ܪܒܐ ܡܢ ܓܒܐ ܕܒܢܘܢ̈ܐ ܕܐܘܡܬܐ، ܐܝܢܐ تنفيذ ܓܘ ܒܝܬ ܕܝܢܐ ܝܢ ܓܘ ܚܘܟܡܐ ܠܐ ܝܠܗ ܐܬܝܐ ܗܠ ܐܕܝܐ ܠܐܝܬܘܬܐ، ܒܠܟܐ ܕܓܘ ܚܕ ܬܪܝ ܫܘܦܢ̈ܐ ܘܦܝܘܝܬܐ ܝܠܗ. ܟܠܗ ܥܒܝܪܐ ܝܠܗ، ܐܢܝ ܩܨܬ ܥܒܝܪܐ ܝܠܗ ܓܘ ܚܕ ܩܨܬ ܓܘ سياسة، ܝܥܢܝ ܦܝܫܬܐ ܝܠܗ حل سياسي. ܝܥܢܝ ܩܢܘܢ، ܗܡܙܘܡܐ ܝܘܚ ܒܘܬ ܩܢܘܢ، ܗܡܙܘܡܐ ܝܠܗ ܒܘܬ ܩܢܘܢ، ܐܝܢܐ ܩܢܘܢ ܠܐ ܝܠܗ ܫܩܠܐ ܫܘܦܐ، ܡܢ ܣܒܒ ܐܢܫ̈ܐ ܕܠܐܟܐ ܣܗܡܐ ܙܘܕܐ ܝܠܗ ܐܣܝܪܐ ܒܓܒܐ ܘܐܝܬ ܠܗ ܚܝܠܐ، ܘܟܠ ܐܢܝ ܕܘܟܢ̈ܐ ܫܘܦܢ̈ܐ ܕܝܠܗ ܦܫܝܛܐ ܐܝܕܐ ܓܘ ܒܢܘܢ̈ܐ ܕܐܘܡܬܐ ܝܠܗ ܩܨܬ ܚܝܠܐ ܝܠܗ. ܚܝܠܐ ܝܠܗ ܦܫܝܛܐ ܐܝܕܐ ܘܫܩܝܠܐ ܝܠܗ ܥܦܪ̈ܢܐ ܘܙܒܛܢܐ ܐܪܥܬܐ ܕܝܢ. ܐܚܢܝ ܠܐܟܐ، ܝܥܢܝ ܥܡܐ ܕܝܢ ܗܡܫܐ ܓܪܒܚ ܩܕ ܗܘܚ ܫܪܝܢܐ ܕܐܢܝ ܩܛܪ̈ܐ ܒܐܘܪܚܐ ܕܩܢܘܢ. ܐܝܢܐ ܩܢܘܢ ܠܐ ܝܠܗ ܫܩܠܐ ܫܘܦܐ. ܐܝܬܠܢ ܪܒܐ ܛܘܦܣ̈ܐ ܓܘ ܕܐܢܝ ܡܬܘܬ̈ܐ ܕܝܢ ܘܐܢܐ ܒ90 ܫܘܪܝܢ ܓܘܝܐ، ܚܙܘܥܐ ܫܘܪܝܐ ܝܠܗ ܓܘ ܕܐܢܝ لجان، ܒܬ ܡܓܕ ܐܝܟ قرارات ܦܝܫܐ ܫܩܝܠܐ، ܦܘܣܩܢ̈ܐ ܫܩܝܠܐ ܝܠܗ، ܐܝܢܐ ܠܐ ܝܠܗ ܡܚܕܝܢ̈ܐ ܘܠܐ ܝܠܗ ܗܝܪܢܐ ܡܢܢ، ܘܐܢܫ̈ܐ ܕܝܢ ܣܗܡܐ ܙܘܕܐ ܪܒܐ ܣܩܝܕܐ ܝܢܐ، ܪܒܐ ܡܢܝܗܝ ܫܒܘܩ ܠܗܘܢ ܡܬܘܬ̈ܐ ܕܝܢ، ܐܪܥܬܐ ܕܝܢ، ܚܫ ܠܗܘܢ خارج، ܝܗܘܐ ܚܕ ܡܢ ܕܐܢܝ ܣܒܒ̈ܐ. ܐܢܐ ܒܐܡܪܢܘܟ ܚܕܟܡܐ ܛܘܦܣ̈ܐ ܡܝܢܘܟ ܓܘ ܦܢܝܬܐ ܕܙܟܘ، ܐܝܬܠܢ ܡܬܘܬ̈ܐ ܬܡܐ ܒܬ ܡܓܕ، ܝܥܢܝ ܡܬܘܬ̈ܐ ܝܥܢܝ ܒܒܐ ܘܣܒܐ ܝܠܗ ܒ100 ܫܢ̈ܐ، ܐܕܝܘܡ ܗܘܠܗ ܙܒܛܢܐ ܝܠܗ ܐܢܫ̈ܐ ܢܘܟܪ̈ܝܐ. ܐܢܫ̈ܐ ܢܘܟܪ̈ܝܐ ܙܒܛܢܐ ܝܠܗ، ܘܦܘܣܩܢ̈ܐ ܐܝܬܢ ܩܕ ܦܠܛܝ ܠܐ ܝܠܗ ܦܠܛܐ. ܐܝܬܠܢ ܚܕܐ ܡܬܐ ܒܐܡܪܚ ܠܗ ܩܪܘܠܐ. ܩܪܘܠܐ ܚܕܐ ܡܬܐ ܝܠܗ ܘܠܐ ܢܦܠܬܐ ܓܘ ܚܕ ܦܢܝܬܐ ܪܫ ܚܒܘܪ. ܚܒܘܪ ܐܬܝܠܗ ܒܐܬܝܐ ܡܢ ܟܠܟ ܘܓܢܕܟܘܣ ܨܝܐ ܕܙܟܘ. ܘܝܠܗ ܬܘܬܐ المثلث ܒܐܡܪܚ ܠܗ، ܠܣܘܪܝܐ، ܥܝܪܩ ܘܬܘܪܟܝܐ. ܟܠܗ ܦܘܣܩܢ̈ܐ ܕلجان ܕܝܠܗ ܚܝܫܐ ܬܡܐ ܝܠܗ ܡܢ ܓܒܐ ܕܐܢܫ̈ܐ ܕܝܢ. ܐܝܢܐ تنفيذ ܠܝܬܢ. 92 ܫܩܝܠܐ ܝܠܗ ܦܘܣܩܢܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܩܕ ܡܬܝ ܗܘܐ ܚܕܟܡܐ ܦܡܠܝ̈ܐ ܬܡܐ، عوائل ܝܠܗ شهداء ܕܝܬܢ، ܩܐ ܫܢܬܐ ܬܪܝ ܫܢ̈ܐ. ܐܡܪܢ ܩܐ ܕܝܬܢ ܐܢܝ ܠܐ ܗܘܝܐ ܕܡܬܝ ܬܡܐ، ܐܡܪܗ ܐܚܢܢ ܝܠܗ مؤقت ܓܪܓ ܫܩܠܚ ܠܗܘܢ. ܐܕܝܘܡ ܐܢ ܐܢܫ̈ܐ ܗܘܠܗ ܫܘܬܐܣܐ ܬܡܐ ܘܙܪܝܥܐ ܘܦܫܝܛܐ ܐܝܕܐ ܓܘ ܐܪܥܬܐ ܕܝܗ ܫܩܝܠܐ ܝܠܗ ܘܡܠܟܢܝܐ ܫܩܝܠܐ ܝܠܗ ܘܐܢܫ̈ܐ ܕܡܬܐ ܟܠܗ ܕܘܟܢ̈ܐ، ܟܠܗ ܬܪ̈ܥܢܐ ܬܘܩܬܩܐ ܝܠܗ ܘܐܘܪܚܐ ܕܝܢ ܠܐ ܝܠܗ ܡܛܝܐ، ܟܘ ܐܘܪܚܐ ܠܐ ܝܠܗ ܡܛܝܐ. ܝܥܢܝ ܐܘܦ تعويض ܚܘܟܡܐ ܗܘܠܗ ܝܠܗ ܩܐ ܕܝܬܢ. ܐܢܝ ܗܘܠܗ ܛܠܒܐ ܚܕ رقم ܪܒܐ ܓܘܪܐ، ܝܥܢܝ ܚܕ ܡܢܕܝ ܠܐ خيالي. ܛܠܒܐ ܝܠܗ ܩܕ ܝܗܒܝ ܠܗ ܩܕ ܦܠܛܝ. ܗܪ ܗܕܟ ܐܝܬܠܢ ܡܬܘܬ̈ܐ ܐܚܪ̈ܢܐ ܐܡܪܚ ܠܗ ܢܦܟܢܕܠܐ. ܢܦܟܢܕܠܐ ܩܘܪܒܐ ܕ600 ܗܠ 700 ܕܘܢܡ ܫܩܝܠܐ ܝܠܗ ܒܚܝܠܐ. 90 ܚܝܫܚ ܬܡܐ ܡܢ ممثلين زراعة ܘبرلمان ܡܢ ܠܗܘܢ، مختار ܕܡܬܐ ܘܐܠܗܐ ܡܢܚ ܠܗ ܝܘܚܢܐ ܒܠܝܣ ܡܢܢ ܗܘܐ ܠܗ. ܚܝܫܚ ܬܡܐ ܒܚܝܠܐ ܕܬܘܦܐ ܘܟܠܝ ܦܬܘܚ ܕܠܐ ܘܐܢܝ ܐܢܫ̈ܐ، ܝܥܢܝ ܗܪ ܗܘܐ ܠܗ مصرين ܩܕ ܫܩܠܝ ܠܗ ܡܬܐ. ܦܐܢܝ ܟܠ ܩܨܬ ܗܘܝܐ ܝܠܗ ܩܕ ܒܪܘܬܐ ܒܚܘܟܡܐ ܠܐ ܝܠܗ ܦܝܫܐ ܘܩܢܘܢ ܠܝܬܢ ܩܢܘܢ، ܝܠܗ ܚܕ ܚܘܟܡܐ ܕܐܡܪܢ عشائر ܝܠܗ، ܚܕ ܚܘܟܡܐ ܕܚܝܠܐ ܝܠܗ ܠܐܟܐ، ܗܡܫܐ ܓܫܩܝ ܒܡܬܘܬ̈ܐ ܕܝܢ، ܒܕܗܝ ܛܡܥܘܬܐ ܩܕ ܐܕܝܘܡ ܐܢܐ ܠܐܟܐ ܒܠܟܐ ܕܩܘܕܡܐ ܫܒܩܢ ܠܗ ܫܩܠܝ ܠܗ ܡܬܐ ܕܝܝ. ܐܝܐ ܙܒܛܬܐ ܕܐܪܥܬܐ ܝܠܗ ܚܕܐ ܥܠܬܐ ܪܒܐ ܓܘܪܬܐ ܒܝܠܢ ܒܝܠ ܚܘܟܡܐ ܕܠܐܟܐ ܘܒܝܠܢ ܒܝܠ الحزب الديمقراطي الكردستاني. ܐܘܐ ملف ܝܠܗ ܩܡ ܐܝܕܢ ܩܘܪܒܐ ܕ57 ܡܬܘܬ̈ܐ ܐܝܬܠܢ، ܡܢܝܗܝ ܦܫܝܛܐ ܝܠܗ ܐܝܕܐ ܘܙܒܛܢܐ ܝܠܗ ܐܪܥܬܐ ܘܡܘܠܟܢ̈ܐ ܕܝܬܢ. ܐܚܢܢ ܩܐ ܒܘܬ ܗܢܝܢܐ ܕܐܘܡܬܢ ܘܩܐ ܒܘܬ ܐܝܬܘܬܐ ܘܐܡܪܢ ܗܝܝܘܬܐ ܕܐܘܡܬܢ، ܠܐ ܕܪܚ ܠܒܬܪܐ ܘܠܐ ܡܚܦܠܚ ܓܢܢ ܘܗܡܫܐ ܒܬ ܝܘܚ ܡܪܡܬܐ ܕܩܠܐ. ܘܡܣܬܪܢܐ ܗܘܚ ܩܐ ܕܐܝܐ ܐܘܡܬܢ، ܐܢ ܐܕܝܘܡ ܠܐ ܩܘܕܡܐ، ܐܢ ܩܘܕܡܐ ܠܐ ܒܬܪ ܚܕ ܫܢܬܐ ܐܚܪܬܐ، ܒܬܪ 10 ܫܢ̈ܐ ܐܚܪ̈ܢܐ. ܐܝܬܠܢ ܗܝܒܝ ܩܕ ܐܢܝ ܒܕܥܪܝ ܓܚܬܐ ܠܡܪ̈ܘܬܝܗܝ، ܘܠܐ ܝܠܗ ܕܘܙ ܐܬܝ ܐܡܪܝ ܐܝܬܢ مشاكل ܒܝܠ ܡܬܐ ܕܩܘܪܕܝܐ ܘܡܬܐ ܕܩܘܪܕܝܐ ܘܚܕ ܡܢܕܝ ܟܝܢܐ ܝܠܗ. ܐܢܐ ܩܘܪܕܝܐ ܐܢ ܥܒܕ ܦܫܛܬ ܐܝܕܐ ܓܘ ܡܬܐ ܕܩܘܪܕܝܐ، ܗܝܝܘܬܐ ܕܝܗ ܦܝܫܐ ܗܪ ܡܬܐ ܕܩܘܪܕܝܐ، ܠܐ ܫܚܠܦܐ. ܐܝܢܐ ܐܝܓܗ ܕܝܠܗ ܙܒܛܐ ܠܗ ܐܪܥܐ ܕܝܝ، ܗܝܝܘܬܐ ܕܝܗ ܒܫܚܠܦܐ. ܡܝܬܝ ܠܝ ܚܕܟܡܐ ܟܠܦܬ̈ܐ ܐܚܪ̈ܢܐ، ܡܝܬܝ ܠܝ ܓܘ ܚܕ ܡܬܐ، ܐܝܐ ܡܬܐ ܒܬܪ 10 ܫܢ̈ܐ ܐܚܪ̈ܢܐ ܦܝܫܐ ܣܪܝܒܬܐ. ܚܪܬܐ ܐܢܝ ܣܪܝܒܬܐ ܒܥܝ جامع، ܒܥܝ ܚܕ ܡܢܕܝ، ܘܙܠܡܝ، ܘܐܚܢܢ ܐܝܬܠܢ عادات وتقاليد ܕܝܢ، ܐܝܬܠܢ ܡܪܕܘܬܐ ܕܓܢܢ، ܦܪܝܫܬܐ ܝܠܗ ܡܪܕܘܬܐ ܕܝܬܢ، ܪܒܐ ܥܣܩܐ ܦܝܫܐ ܚܝܘܬܐ ܡܢ ܕܐܢܝ ܐܢܫ̈ܐ. ܐܚܢܢ ܠܝܬܠܢ ܕܪܩܘܒܠܘܬܐ ܥܡ ܩܘܪܕܝܐ، ܝܠܗ ܫܒܒܢ، ܫܘܪܝ ܫܘܥܝܢܢ، ܐܙܠܚ ܟܣܠܗ ܘܐܬܝ ܟܣܠܢ، ܗܝܪܢܐ ܝܘܚ ܡܘܚܕܠܐ، ܒܣ ܐܝܢܐ ܐܢ ܐܬܐ ܚܝܐ ܓܘ ܡܬܐ ܕܝܝ ܘܙܒܛܢ ܐܪܥܬܐ ܕܝܝ، ܐܝܐ ܠܐ ܝܠܗ ܩܒܠܬܐ ܘܠܐ ܩܒܠܚ ܠܗ، ܠܐ ܩܒܠܚ ܠܗ. ܦܐܢܐ، ܐܢܝ ܛܘܦܣ̈ܐ ܡܘܬܝ ܠܝ، ܘܗܪ ܗܕܟ ܬܢܝ ܓܘ ܒܪܘܪ ܘܓܘ ܨܦܢܐ ܘܓܘ ܢܗܠܐ، ܪܒܐ ܫܘܦܢ̈ܐ ܐܚܪ̈ܢܐ ܪܒܐ ܝܢܐ. ܐܝܢܐ ܡܘܬܝ ܠܝ ܐܢܝ ܛܘܦܣ̈ܐ ܣܒܒ ܩܡ ܐܪܒܥܐ ܝܘܡܢ̈ܐ ܗܘܐ ܠܗ ܚܕ ܓܕܫܐ، ܗܪ ܝܠܗ ܣܪܛܐ ܒܕܐܢܝ ܩܨܬ̈ܐ. ܓܕܫܐ ܕܗܘܐ ܠܗ ܓܘ ܡܬܐ ܕܟܝܘܣ، 13 ܒܝܪܚܐ ܝܘܡ ܫܒܬܐ ܝܗܘܐ، ܒܬ ܡܓܕ ܚܕ ܡܢܕܝ ܪܒܐ ܡܦܫܡܢܐ ܝܗܘܐ، ܝܥܢܝ، ܟܝܒܘ ܩܐ ܐܢܫ̈ܐ ܕܡܬܐ، ܟܝܒܘ ܩܐ ܐܢܫ̈ܐ ܕܡܬܐ، ܘܐܢܐ ܗܡܘܢܐ ܐܢܫ̈ܐ ܕܡܬܐ ܡܛܝ ܠܗ ܠܚܕ مرحلة ܩܕ ܐܘ ܡܢܕܝ ܕܥܒܕ ܠܗܘܢ، ܦܠܛ ܠܗܘܢ ܬܓܠܝܬܐ ܓܘ ܡܬܐ ܒܓܢܗ ܕܝܗ، ܒܟܬܬ̈ܐ، ܝܥܢܝ ܙܥܘܪ̈ܐ، ܓܘܢܩ̈ܐ ܘܐܢܫ̈ܐ ܓܘܪ̈ܐ، ܡܘܚܬܪ̈ܐ، ܘܦܠܛ ܠܗܘܢ ܡܚܙܘܝܐ ܩܕ ܐܚܢܢ ܢܪܙܝܘܬܐ ܕܝܢ ܡܚܙܚ ܠܗ ܒܕܐܝܐ ܐܘܪܚܐ ܕܝܢ. ܦܐ ܓܕ ܦܠܛ ܠܗܘܢ، ܐܝܬ ܗܘܐ ܗܪ ܕܐܝܪ ܕܒܪܩܐ ܬܡܐ، ܥܒܕܐ ܝܗܘܐ ܩܐ ܕܐܢܝ ܒܘܪ̈ܕܬܐ ܡܬܘܝܐ منظومة كهربائية، ܐܝܐ system ܚܕܬܐ. ܐܢܫ̈ܐ ܕܡܬܐ ܡܘܚܙܐ ܠܗܘܢ ܢܪܙܝܘܬܐ ܕܝܬܢ. ܐܡܝܪܗ ܐܚܢܢ ܠܐ ܒܣ ܒܪܩܐ ܐܝܬܠܢ مشاكل، ܐܝܬܠܢ خدمات ܐܚܪ̈ܢܐ، ܓܕܢ̈ܐ ܕܝܢ، ܐܝܬܠܢ ܡܝ̈ܐ، ܐܝܬܠܢ ܟܠܦܬ̈ܐ، ܠܐ ܝܠܗ ܒܢܘܢ̈ܐ ܕܡܬܐ ܕܝ ܚܘܡܝ ܠܗ ܩܐ ܬܡܢܝܐ ܫܢ̈ܐ ܩܘܪܒܐ، ܝܠܗ ܕܣܢܝܐ، ܚܘܡܝܚ ܠܗ ܒܕܐܝܐ، ܕܐܟܝ ܕܐܡܪܝ، عمل الإنساني، ܒܕܐܝܐ ܐܢܫܘܬܐ ܕܝܢ، ܦܬܝܚܚ ܬܪ̈ܥܢܐ ܕܝܢ، ܗܘܝܪܚ ܠܗ، ܐܝܢܐ ܐܕܝܘܡ ܝܘܡܐ ܗܘܠܗ ܥܒܕܐ ܚܘܙܕܓܐ ܩܐ ܡܬܐ، ܩܐ ܕܐܢܝ ܙܕܩ̈ܐ ܕܐܬܝ، ܘܩܐ ܕܐܢܝ واردات ܡܬܠܐ ܕܐܬܝ ܠܡܬܐ، ܘܩܐ ܕܐܢܝ خدمات ܐܝܬܠܗ تأثير، ܥܒܕܐ ܚܘܙܕܓܐ ܝܠܗ، ܐܢܫ̈ܐ ܕܡܬܐ ܒܝܗܒܠܗ ضريبة. ܗܪ ܗܕܟ ܐܝܬܢ ܦܫܛܬ ܐܝܕܐ ܓܘ ܡܬܐ. ܦܫܛܬ ܐܝܕܐ ܡܬܐ، ܫܝܘܣ ܝܠܗ ܚܕܡܬܐ ܪܒܐ ܫܦܝܪܬܐ. ܘܚܝܢܐ ܕܓܘ ܕܝܗ ܐܝܬܢ ܡܬܐ ܕܡܪܝ ܝܥܩܘܒ، ܐܝܬܢ ܚܕܟܡܐ ܦܡܠܝ̈ܐ ܐܚܪ̈ܢܐ ܡܢ ܡܬܐ ܫܪܟܐ. ܘܐܝܬܢ ܓܘ ܕܝܗ ܒܥܣܪ̈ܝܐ ܟܠܦܬ̈ܐ ܐܚܪ̈ܢܐ ܡܢ ܒܢܘܢ̈ܐ ܕܐܘܡܬܢ ܦܪ̈ܝܫܐ ܦܪ̈ܝܫܐ ܚܝܫܐ ܙܒܝܢܐ ܝܠܗ ܒܬ̈ܐ ܩܐ ܓܢܗ ܬܡܐ، ܚܝܢܐ ܬܡܐ ܝܠܗ. ܐܝܢܐ ܒܬ ܐܡܪܢ ܥܠܬܐ ܕܦܫܡܬܐ ܝܠܗ ܩܕ ܚܕܟܡܐ ܦܪ̈ܨܘܦܐ ܓܘ ܡܬܐ، ܒܠܟܐ ܕܚܕ ܡܢܝܗܝ المختار. ܩܕ ܡܢ ܕܚܕܟܡܐ ܐܢܫ̈ܐ ܐܚܪ̈ܢܐ ܙܒܢܐ ܠܗ ܥܦܪܐ ܩܐ ܐܢܫ̈ܐ ܢܘܟܪ̈ܝܐ، ܠܝܬ ܠܗܘܢ ܐܣܘܪܐ ܒܡܬܐ. ܐܘܦ ܐܝܐ ܝܠܗ ܚܕ ܥܠܬܐ ܪܒܐ ܓܘܪܬܐ، ܝܠܗ ܚܕ ܡܢ ܒܥܘܝ̈ܬܐ ܘمطالب ܕܐܢܫ̈ܐ ܕܡܬܐ ܩܕ ܐܘܦ ܐܝܐ تجاوز ܦܝܫܝ ܪܝܡܐ. ܦܝܫܝ ܪܝܡܐ. ܘܐܢܝ ܕܣܢܝܐ ܦܝܫܝ ܡܘܕܥܪܐ. ܐܢܐ ܗܡܘܢܢ ܕܣܢܝܐ ܓܪܓ ܦܝܫܝ ܗܘܕܝܪܐ ܩܕܡ ܟܡܐ ܫܢ̈ܐ، ܣܒܒ ܫܘܦܢ̈ܐ ܘܡܬܘܬ̈ܐ ܕܝܬܘܢ ܣܢܓܪ ܗܘܐ ܠܗ ܚܘܪܪܐ ܡܢ داعش، ܗܘܐ ܠܗ ܕܝܪܐ ܪܒܐ، ܣܗܡܐ ܙܘܕܐ ܕܝܪܐ ܐܢ ܝܗܘܐ ܓܘ ܟܡܦ̈ܐ. ܐܢܝ ܩܡܘܕܝ ܠܐ ܝܠܗ ܡܕܘܪܐ ܠܗ؟ ܗܪ ܐܝܬܠܗ ܚܘܟܡܐ ܐܝܬܠܗ ܐܝܕܐ ܓܘ ܕܝܗ. ܐܝ ܚܘܟܡܐ ܐܝܬܠܗ ܓܘ ܕܝܗ ܩܐ ܫܦܪܢܬܐ ܕܐܢܝ ܟܠܝܬ̈ܐ ܘܚܘܟܡܐ ܕܐܩܠܝܡܐ ܠܐܟܐ ܓܘ ܕܘܠܝܬ̈ܐ، ܠܒܕܪ، ܓܘ ܐܘܪܘܦܐ، ܓܘ ܐܡܪܝܟܐ، ܡܢ ܕܘܟܢ̈ܐ، ܘܐܬܝ ܐܝܬܠܗܘܢ ܫܘܠܢ̈ܐ ܒܝܬܢ ܩܐ أغراض سياسية، ܐܝܢܐ ܥܒܕܐ ܠܗ ܠܚܣܒܐ ܕܐܘܡܬܝ، ܗܠ ܐܝܡܢ؟ ܦܐܝܐ ܓܪܓ ܚܘܟܡܐ ܐܬܐ ܠܚܛ ܘܥܒܕ ܠܗ ܘܓܒܘܬܐ، ܐܢܝ ܐܢܫ̈ܐ ܦܝܫܝ ܡܘܕܥܪܐ ܒܫܘܦܝܐ، ܚܝܘܬܐ ܕܥܪܐ ܩܕܡܬܐ. ܐܝܐ ܡܬܐ ܕܫܝܘܣ، ܫܘܦܐ ܕܝܗܒܝ ܗܘܐ ܠܗ ܚܕ ܫܘܟܢܐ، ܥܒܕܝ ܗܘܐ ܠܗ ܚܕ ܡܬܐ ܕܚܕ ܛܘܦܣܐ ܒܐܡܪܢ نموذجية، ܩܐ ܕܐܢܝ ܟܠܝܬ̈ܐ ܕܐܝܐ ܡܬܐ ܘܡܬܐ ܕܗܓܝܪܟܐ ܘܕܡܪܝ ܝܥܩܘܒ ܕܝܠܗ ܡܘܟܠܐ ܠܚܡܐ ܥܕܢܐ ܕܝܗ ܩܐ ܓܒ̈ܐ ܣܩܘܒܠܝ̈ܐ، ܓܒ̈ܐ ܣܩܘܒܠܝ̈ܐ ܕܐܝܬ ܗܘܐ ܒܥܕܢܐ ܕܝܗ، communist، ܐܝܬ ܗܘܐ ܙܘܥܐ، ܐܝܬ ܗܘܐ party، ܐܝܬ ܗܘܐ أحزاب ܐܚܪ̈ܢܐ. ܐܝܐ ܡܬܐ ܗܡܫܐ ܟܠܝܬܐ ܝܗܘܐ، ܬܪ̈ܥܢܐ ܦܬܝܚܐ ܘܡܐܟܠܢܐ ܕܠܚܡܐ ܩܐ ܕܐܢܝ ܐܢܫ̈ܐ ܟܠܝܐ ܝܠܗ. ܐܕܝܘܡ ܝܘܡܐ ܗܘ ܝܠܗ ܫܘܟܢܐ ܕܐܢܫ̈ܐ ܕܡܬܐ، ܩܕ ܦܝܫܝ ܡܚܝܐ، ܦܝܫܝ ܙܠܝܡܐ ܠܬܢ. ܡܬܐ ܕܫܝܘܣ ܠܝܬ ܗܘܐ ܓܘ ܕܝܗ ܠܐ داعش، ܡܬܐ ܕܫܝܘܣ ܠܐ ܝܠܗ ܦܠܝܛܐ ܠܐ ܒسلاح، ܡܬܐ ܕܫܝܘܣ ܠܐ ܝܠܗ ܡܘܚܪܒܐ، ܠܐ ܩܝܬܐ ܝܠܗ بممتلكات العامة ولا الخاصة. ܐܢܫ̈ܐ ܕܡܬܐ ܟܠܗ ܚܙܡܢ̈ܐ ܒܪܬ ܡܬܐ ܘܕܠܐ ܦܠܝܛܐ ܝܠܗ، ܡܚܙܘܝܐ ܢܪܙܝܘܬܐ ܕܝܗ ܩܐ ܕܗܝ ܕܐܝܪܐ ܕܒܪܩܐ ܕܝܗܘܐ ܚܫܬܐ، صار ܐܢܝ منظومة ܕܒܪܩܐ ܠܐ ܝܗܘܐ ܩܒܠܐ ܠܗ، ܣܒܒ ܐܝܬ تجاوزات ܠܡܬܐ، ܓܪܓ ܦܝܫܐ ܫܩܝܠܐ تجاوزات، ܚܪܬܐ ܐܢܝ ܡܢܕܝܢ̈ܐ ܥܒܕܚ ܠܗ. ܚܪܬܐ تعامل ܦܝܫܐ ܒܕܐܝܐ ܐܘܪܚܐ، ܫܘܠܛܢܐ ܕܣܡܝܠܐ، قائمقام ܒܕܐܝܐ ܐܘܪܚܐ ܥܒܕ ܠܗ، ܩܕ ܫܕܪܝ ܚܝܠܘܬ̈ܐ ܡܢ ܕܗܘܟ ܐܬܝ. ܐܘܦܢ ܦܘܠܝܣ ܣܡܝܠܐ ܣܝܩܐ، ܒܣ ܦܘܠܝܣ ܣܡܝܠܐ ܟܠܗ ܝܕܥܢ̈ܐ ܝܠܗ، ܝܕܥ ܠܗ ܩܐ ܐܢܫ̈ܐ ܕܡܬܐ، ܠܐ ܝܠܗ ܩܘܫ ܕܪܐ ܒܝܬܢ. ܐܝܢܐ ܒܠܫܢܐ ܒܣܝܡܐ ܗܡܙܡ ܠܗ، ܐܝܢܐ ܓܕ ܟܠܐ ܠܗ، ܘܠܐ ܡܪܐ ܡܚܒܘܪܐ ܩܐ مدير ܒܪܩܐ، ܡܪܐ ܚܛܝ ܡܢ ܒܪܩܠ ܠܗ. ܐܬܝ رئاسة مجلس وزراء ܗܕܟܐ قرار ܠܐ ܡܨܝ ܫܩܠ. قائمقام ܐܬܝ ܕܐܟܝ ܐܡܪܬ ܠܗ ܩܛܝ ܡܢ ܒܪܩܐ، ܝܥܢܝ ܡܪܐ ܥܒܕܢ إبادة. ܐܝܓܗ ܕܩܬܝ ܩܛܬ ܠܗ ܒܪܩܠ ܘܩܛܬ ܠܗ ܡܝ̈ܐ ܠܕܝ، ܝܥܢܝ ܥܒܕܬ إبادة جماعية ܠܝ. ܦܐ ܐܢܫ̈ܐ ܟܠܐ ܠܗܘܢ ܠܐ ܪܕܝ ܠܗܘܢ، ܝܥܢܝ ܠܐ ܚܡܠ ܠܗܘܢ ܐܢܫ̈ܐ ܕܝ، ܦܐ ܟܐܒܘ ܩܐ ܕܝܬܢ ܒܬ ܡܓܕ. ܘܗܪ ܗܕܟ ܟܠܝܬܐ ܕܒܢܝ̈ ܥܡܐ ܩܘܪܕܝܐ ܓܘ ܣܝܡܝܠܐ ܡܢ ܐܓܐ ܕܟܘܟܪ ܝܕܥܚ ܠܗ ܚܒܪܢ ܝܠܗ، ܒܠܟܐ ܕܐܝܟ ܒܝܬܘܬܐ ܐܚܢܢ ܘܐܢܝ ܩܕܡ حرب العالمية الأولى ܝܕܥܚ ܠܗ، ܝܕܥܚ ܐܘܚܕܠܐ. ܒܬ ܡܓܕ ܟܠܐ ܠܗ ܚܕ ܟܠܝܬܐ ܘܫܩܠ ܠܗ ܓܢܗ ܘܗܘ ܘܚܕܟܡܐ ܐܢܫ̈ܐ ܐܚܪ̈ܢܐ ܡܢܗ ܚܫ ܠܗܘܢ، ܐܢܝ ܐܢܫ̈ܐ، ܐܝܓܗ ܚܙܐ ܠܗܘܢ ܚܫ ܠܗܘܢ ܬܡܐ ܚܝܠܘ̈ܬܐ ܩܘܪܕܝܐ ܕܒܩܐ خلاص ܐܢܫ̈ܐ ܕܡܬܐ ܫܝܘܣ، ܐܢܝ ܓܪܝܫ ܠܗܘܢ ܓܢܝܗܝ ܣܩ ܠܗܘܢ ܩܐ ܕܗܘܟ. ܐܢܐ ܗܡܘܢܐ ܕܝܗܘܐ ܐܬܝܐ ܬܡܐ 120، 120، ܐܝ ܐܡܪܝ ܠܗ قوات مكافحة الشغب. ܗܝܟ شغب ܠܐ ܝܠܗ ܒܝܕ ܐܢܫ̈ܐ ܕܡܬܐ. شغب ܐܝܢܝ ܝܠܗ؟ ܗܘ ܕܐܙܠ ܡܩܛ ܕܘܟܢ̈ܐ، ܡܚܪܘ ܕܘܟܢ̈ܐ، ܡܚܝ ܟܐܦ̈ܐ، ܐܢܝ ܐܢܫ̈ܐ ܕܡܬܐ مسالمين ܝܠܗ. ܐܢܝ ܚܙܐ ܠܗܘܢ ܩܕ ܐܝܐ ܐܘܪܚܐ ܝܠܗ ܚܕ ܐܘܪܚܐ حضاري ܝܠܗ، ܒܕܗܝ ܐܘܪܚܐ ܡܪܡܚ ܠܗ ܩܠܢ، ܩܕ ܩܠܢ ܡܛܐ ܠܫܘܠܛܢܐ، ܩܕ ܐܢܝ ܬܫܡܫܝܬ̈ܐ، ܐܢܝ خدمات ܐܬܝ ܠܐܝܬܘܬܐ ܩܐ ܕܝܢ. ܐܢܝ 10 ܫܢ̈ܐ ܦܘܣܩܢ̈ܐ ܐܝܬܢ، ܒܥܕܢܐ ܕمحافظ ܬܡܪ ܟܘܟܪ، ܚܪܬܐ ܒܬܪ ܕܝܗ ܐܬܐ ܠܗ ܦܪܗܕ ܐܬܪܘܫܝ، ܚܪܬܐ ܐܬܐ ܠܗ ܐܘܐ دكتور ܥܠܝ ܬܬܪܡܝܠܘ. ܗܠ ܗܕܝܐ ܐܢܝ خدمات ܠܐ ܝܠܗ ܐܬܝܐ ܠܐܝܬܘܬܐ. ܐܢܫ̈ܐ ܥܓܙ ܠܗܘܢ، ܚܝܘܬܐ ܪܒܐ ܡܣܩܕܢܬܐ ܝܠܗ. ܦܐ ܩܐ ܒܘܬ ܗܕܟ ܐܚܢܢ ܐܝܟ ܙܘܥܐ ܥܒܕܚ ܠܗ، ܝܥܢܝ، استنكار، ܘܐܢܐ ܟܣܠܝ ܐܝܐ ܝܠܗ ܟܦܘܬܐ ܩܐ ܚܘܟܡܐ ܕܝܠܗ محلية ܒܐܡܪܚ ܠܗ ܝܢ ܣܝܡܝܠܐ، ܘܦܪܝܫܐܝܬ ܩܐ ܦܪܨܘܦܐ ܕقائمقام ܓܪܓ ܠܐ ܥܒܕ ܗܘܐ ܠܗ ܐܘܐ ܫܘܠܐ، ܝܗܒܠ ܗܘܐ ܫܩܠ ܗܘܐ ܡܢ مختارين، ܐܙܠ ܗܘܐ ܬܡܐ ܬܦܩ ܗܘܐ ܒܠܫܢܐ ܒܣܝܡܐ ܘܫܕܪ ܗܘܐ ܒܪܝܐ، ܩܕ ܐܘ ܡܢܕܝ ܠܐ ܩܘܡ ܗܘܐ. ܐܘ ܡܢܕܝ ܠܐ ܝܠܗ ܚܕ ܡܢܕܝ ܙܥܘܪܐ، ܡܚܝ ܩܐ ܒܢܘܢ̈ܐ ܕܐܘܡܬܢ ܬܡܐ. ܘܝܠܗ ܡܪܐ ܘܢ ܡܚܝܐ ܩܐ، ܡܚܝܐ ܝܠܗ ܩܐ ܦܘܠܝܣ ܬܡܐ. ܝܥܢܝ معقول ܚܕ ܦܘܠܝܣ ܘسلاح ܡܢܗ ܕܐܙܠ ܚܕ مدني ܩܫܕܪ ܡܚܝܐ ܠܗ، ܐܚܟܝ ܥܒܝܕܐ ܝܠܗ دفاع ܥܠ ܓܢܝܗܝ، ܐܬܐ ܠܗ ܡܚܝܐ ܠܗ، ܐܘܦ ܩܐ ܒܟܬܐ ܡܚܝ ܠܗܘܢ. ܙܐ ܟܡܐ ܟܘܦܐ ܐܢܫ̈ܐ ܝܢܐ. ܐܝܐ ܐܝܟܐ ܝܠܗ ܗܘܝܬܐ؟ ܚܕ ܗܘܐ ܠܗ ܛܠܒܐ ܒܚܩܘܬܐ ܕܝܗ ܒܕܗܝ ܐܘܪܚܐ. ܠܐ ܒسلاح ܘܠܐ ܒܡܚܪܒܬܐ ܒܗܝܟ ܡܢܕܝ. مجرد ܗܘܐ ܠܗ ܦܠܝܛܐ ܝܠܗ، ܝܠܗ حق مكفول ܝܠܗ ܡܢ دستور ܒܓܢܗ، ܩܕ ܟܠ ܒܪܢܫܐ ܐܝܬ ܠܗ ܚܩܘܬܐ ܦܠܛ ܠܓܕܐ ܒܕܗܝ ܐܘܪܚܐ ܕܝܗ، ܡܪܡ ܩܠܐ ܘܛܠܒ ܚܩܘܝܬ̈ܐ ܕܝܗ. ܚܩܘܝܬ̈ܐ ܠܐ ܝܠܗ ܡܢܬܐ ܩܬ ܕܐܘ شعب. ܐܬܝ ܚܘܟܡܐ ܕܐܬܝ ܒܒܐ ܕܟܠܗ ܝܘܬ ܝܠܗ. ܐܝܢܐ ܚܘܟܡܐ ܕܙܠܡܬ ܡܘ ܣܦܪܬ ܡܢ ܐܢܫ̈ܐ ܐܚܪ̈ܢܐ. ܘܐܢܐ ܚܕ ܣܗܡܐ ܕܓܢܝ ܒܐܡܪܢ، ܓܘ ܗܘܦܪܟܝܐ ܕܕܗܘܟ، ܐܝܟ قائمقام ܘܐܝܟ محافظة، ܗܝܟ ܒܘܪܘܬܐ ܠܝܬ ܠܝ ܩܕ ܥܒܕܝ ܠܗ ܟܪܐ، ܫܪܝ ܠܗ ܗܘ ܩܛܪܐ ܘܟܠܝ ܡܢ ܐܢܫ̈ܐ ܕܡܬܐ. ܠܐ ܡܨܝ. ܐܝܐ ܝܠܗ ܐܣܝܪܬܐ ܒܥܠܠ، ܒܐܪܒܝܠ ܝܠܗ، ܒܚܘܟܡܐ ܝܠܗ، ܒܪܝܫܢܐ ܝܠܗ. ܟܠܗ ܚܝܠܢ ܕܪܚ ܠܗ، ܐܘܐ ܠܐ ܫܬܩܚ، ܠܐ ܝܠܗ ܚܕ ܡܢܕܝ ܙܥܘܪܐ. ܩܐ ܒܘܬ ܗܕܟ ܠܐ ܒܣ ܡܬܐ ܫܝܘܣ ܐܝܬ ܠܗ ܗܕܟܐ مشاكل، ܐܝܬ ܠܗ ܗܕܟܐ معاناة. ܐܝܬ ܠܗ ܡܬܘܬ̈ܐ ܐܚܪ̈ܢܐ، ܚܕܪ̈ܘܢܐ ܣܝܡܝܠܐ. ܒܚܬܡܐ. ܗܕܝܐ ܐܢ ܐܬܬ ܓܫܩܬ ܒܚܬܡܐ ܬܡܐ ܗܘܠܗ ܫܘܪܝܐ ܥܒܕܐ تبليط ܝܠܗ. ܒܚܬܡܐ ܐܢܝ ܟܡܐ ܫܢ̈ܐ ܐܘܪܚܐ ܕܝܬܢ ܪܒܐ ܚܪܒܐ ܝܗܘܐ. ܝܠܗ 10 دقيقة ܡܢ ܕܗܘܟ ܝܠܗ. ܐܝܢܐ ܗܕܝܐ ܗܘܠܗ ܡܪܐ ܥܒܕ ܠܗ، ܝܢ ܡܢܝ ܥܒܕ ܠܗ؟ ܠܐ ܝܠܗ ܚܘܟܡܐ ܕܕܗܘܟ ܥܒܕܐ، ܥܒܕܐ ܝܠܗ ܚܘܟܡܐ ܕܗܘܦܪܟܝܐ ܕܢܝܢܘܐ. محافظ ܕܢܝܢܘܐ ܥܒܕܐ ܝܠܗ ܒܐܘܪܚܐ ܕܝܗ، ܐܘܦ ܐܝ ܠܐ ܩܕ ܒܘܬ ܚܛܪ ܐܢܫ̈ܐ ܕܒܚܬܡܐ. ܒܘܬ ܚܛܪ ܕܐܝܬܢ ܟܦ نازحين، ܐܠܬܚ ܒܚܬܡܐ ܩܐ ܕܐܢܝ ܝܠܗ ܒܥܒܕܐ ܝܠܗ، ܘܥܒܪܐ ܝܠܗ ܓܘ ܡܬܐ ܘܩܐ ܒܘܬ ܚܛܪ ܕܐܢܝ ܝܠܗ ܥܒܕܐ ܝܠܗ. ܐܝܐ ܡܬܝܢܐ ܚܕ ܓܒܐ. ܐܝܬܠܢ ܣܘܪܟܐ ܒܕܦܠ ܒܚܬܡܐ ܝܠܗ، ܗܪ ܐܝ ܒܥܝ ܬܒܠ ܣܝܡܝܠܐ ܝܠܗ. ܚܘܫ ܚܙܝ ܐܘܪܚܐ ܕܝܗ ܕܐܟܝ ܝܠܗ. ܚܘܫ ܚܙܝ خدمات ܠܝܬ ܓܘ ܕܝܗ. ܠܐ ܡܕܪܫܬܐ، ܠܐ خدمات، ܠܐ ܗܝܟ ܡܢܕܝ ܠܐ ܓܘ ܕܝܗ. ܩܡܘ؟ لأن ܒܢܘܢ̈ܐ ܕܐܬܪܐ ܝܠܗ. ܐܢܝ ܒܢܘܢ̈ܐ ܕܐܬܪܐ ܩܡܘܕܝ ܩܦܠܢ ܚܠܠܐ ܝܠܗ، ܩܦܠܢ ܠܐ ܝܠܗ ܚܠܠܐ. ܐܣܪܐ مشاريع يومية ܘܚܫܡܐ ܝܠܗ ܗܘܦܪܟܝܐ ܕܗܘܟ ܘܠܐ ܥܒܕܐ ܝܠܗ ܓܘ ܡܬܘܬ̈ܐ. ܠܐ ܒܥܝܚ ܥܒܕܚ ܦܘܪܫܢܝܐ ܘتمييز ܒܝܠܢ ܒܝܠܬܢ. ܐܝܢܐ ܐܝܐ ܚܩܘܬܝ ܝܠܗ. ܚܘܫ ܠܡܬܐ ܕܡܘܕܝ ܫܡܗ ܣܘܪܝܐ، ܐܝ ܕܝܠܗ ܗܠ ܕܒܚܬܐ ܫܢܬܐ ܕ1969، ܬܚܪܢ ܬܚܪܢܐ ܕܝܢ ܫܬܐ ܫܢ̈ܐ ܐܝܬ ܗܘܐ ܠܝ. ܐܕܝܘܡ ܝܘܡܐ ܚܘܫ ܐܘܪܚܐ ܕܝܗ، ܐܘܪܚܐ ܠܝܬܢ، خدمات ܠܝܬܢ. ܗܪ ܗܕܟ ܡܬܐ ܕܒܚܠܘܓܐ، ܗܪ ܗܕܟ ܐܝܬܠܘܟ ܡܬܐ ܐܚܪܬܐ، ܗܘܪܝܣܟܐ، ܐܪܡܢܝܐ، 100 ܘܟܣܪ ܟܠܦܬܐ ܬܡܐ ܚܝܝ ܗܘܘ. ܐܘܪܚܐ ܕܝܘܡ ܫܘܪܐ ܠܗ ܟܡܘܠܐ ܠܗ مشروع مطار، ܐܘܪܚܐ ܩܡ ܕܒܪܝ ܠܗ ܠܘܬܢ. ܐܢܫ̈ܐ ܠܐ ܝܕܥܝ ܕܐܟܝ ܐܙܠܝ ܘܐܬܝ، ܡܕܪ̈ܫܝܬܐ ܐܝܬܠܗܘܢ، ܐܣܟܘܠܝ̈ܐ ܐܝܬܠܗܘܢ، ܡܕܪ̈ܫܝܬܐ ܐܝܬܠܗܘܢ، ܐܢܫ̈ܐ ܐܝܬܠܗܘܢ ܒܙܢܝܙ̈ܐ ܠܐܟܐ ܓܘ ܕܗܘܟ، ܐܝܬܠܗܘܢ موظفين ܝܠܗ. ܗܡ ܠܝ ܗܕܝܐ ܚܙܝܬ ܠܗ، ܣܗܡܐ ܙܘܕܐ ܕܥܘܐܠ ܕܝܗ ܫܩܠ ܠܗܘܢ ܓܢܝܗܝ ܐܬܐ ܠܗܘܢ، ܠܐ ܒܚܝܐ ܘܕܒܩܐ ܒܝܬܐ ܓܘ ܣܡܝܠܐ ܝܢ ܓܘ ܐܘܪܣܬ ܝܢ ܓܘ ܕܗܘܟ، ܩܐ ܒܘܬ ܡܓܘܓܝ ܫܘܠܝܗܝ ܘܚܝܘܬܝܗܝ. ܐܘܐ ܕܘܣ ܝܠܗ ܚܘܟܡܐ ܗܕܟܐ؟ ܝܥܢܝ ܕܒܪܢ ܐܘܪܚܐ ܒܣ ܚܙܢ بديل ܩܐ ܕܝܬܢ. ܐܝܐ ܟܠܗ ܝܠܗ ܚܕ سياسة ܒܐܡܪܢ، ܩܐ ܡܪܚܩܬܐ ܕܐܢܫ̈ܐ ܕܝܢ، ܘܫܒܩܬܐ ܕܐܪܥܢܐ ܕܝܢ، ܩܕ ܫܒܩܝ ܠܗ ܡܬܘܬ̈ܐ ܕܝܬܢ ܘܥܝܢܐ ܠܡܬܘܬ̈ܐ ܕܝܢ ܘܙܒܛܢ ܠܡܬܘܬ̈ܐ، ܣܒܒ ܡܬܘܬ̈ܐ ܕܝܢ ܟܠܗ ܝܠܗ ܡܪܐ ܕܥܦܪܐ ܫܡܝܢܐ ܘܒܣܝܡܐ ܝܠܗ، ܥܦܪܐ ܕܝܗ ܬܙܐ ܠܩܙܪܘܬܐ ܘܡܪܐ ܕܡܝ̈ܐ ܝܠܗ، ܐܢܝ ܒܚܘܠܐ ܝܠܗ ܒܕܐܢܝ ܡܬܘܬ̈ܐ ܕܝܢ. ܐܝ ܒܚܘܠܐ ܐܝܐ قسمة ܕܝܠܗ، ܐܢܐ ܝܘܢ ܒܪܘܢܐ ܕܐܬܪܐ، ܝܘܢ ܫܪܫܝܐ ܩܡ ܠܐܟܐ ܒ100 ܫܢ̈ܐ ܠܐܟܐ ܒܚܝܢ، ܘܐܢܐ ܒܚܝܢ ܒܝ ܕܘܟܬܐ ܒܣܝܡܬܐ. ܩܐ ܒܘܬ ܗܕܟ ܐܡܪܢ ܠܘܝܐ، ܗܡܙܡܬܝ ܚܪܬܐ ܒܕܐܘܐ ملف ܐܡܪܢ، ܐܚܢܝ ملف التجاوزات ܠܐ ܫܬܚ ܠܗ ܕܝܗ، ܐܘܦܢ ܚܣܪܚ ܟܠ ܡܢܕܝ ܠܐ ܫܬܚ ܠܗ ܕܝܗ، ܛܠܒܚ ܡܢ ܐܢܫ̈ܐ ܕܝܢ ܟܠܝ ܡܢܢ، ܛܠܒܚ ܡܢ ܐܢܫ̈ܐ ܕܝܢ ܒܕܗܝ ܐܘܪܚܐ ܕܥܒܝܕܐ ܠܗܘܢ ܐܢܫ̈ܐ ܫܝܙ، ܐܘܦ ܐܢܝ ܒܕܗܝ ܐܘܪܚܐ، ܝܠܗ حضاري، ܝܠܗ حق مكفول ܝܠܗ ܡܢ دستور ܠܐܟܐ ܘܓܘ ܒܓܕܕ، مواطن عراقي، ܘܒܚܝܐ ܓܘ ܒܓܕܕ، ܒܚܝܐ ܓܘ إقليم، ܐܝܬܠܗ ܚܩܘܬܐ ܡܪܡ ܩܠܐ ܘܦܠܛܐ ܘܬܓܠܝܬܐ. ܪܒܝ ܚܙܝ، ܗܡܙܡܝܬ̈ܐ ܒܣܝܡ̈ܐ ܕܐܟܝ ܕܐܡܪܝ كلام معسول ܪܒܐ ܐܝܬܢ. ܐܝܢܐ الواقع ܠܐܪܥܐ ܗܝܟ ܡܢܕܝ ܠܝܬܢ. ܐܚܢܢ ܒܝܕܥܝܐ ܝܘܚ ܘܐܢܫ̈ܐ ܕܝܢ ܝܕܥܝ ܪܒܐ ܨܦܝܝ. ܟܠ ܐܪܒܥܐ ܫܢ̈ܐ ܩܨܕ ܬܩܬܩܝ ܬܪ̈ܥܢܐ ܘܡܚܒܘܪ̈ܐ، ܐܝܬܠܢ ܩܝܘܡ̈ܐ ܘܡܡܬܠܢ̈ܐ ܘܡܣܩܝ ܘܐܢܝ ܦܠܚܝ ܩܐ ܕܝܘܟܘܢ. ܐܚܢܢ ܐܢ ܡܡܬܠܢ̈ܐ، ܐܢ ܩܝܘܡ̈ܐ ܕܐܣܩܝ ܠܦܪܠܡܢ، ܠܐ ܗܘܝ ܣܝܩܝ ܒܩܠܐ ܕܐܘܡܬܐ، ܐܢܝ ܠܐ ܦܝܫܝ ممثلين ܕܐܘܐ شعب ܕܝܢ. ܣܒܒ ܐܣܝܪ̈ܐ ܝܠܗ بأجندات ܢܘܟܪ̈ܝܐ، ܠܐ ܝܢܐ ܐܡܪܢ ܢܘܟܪ̈ܝܐ، ܒܬ ܐܡܪܢ ܐܣܝܪ̈ܐ ܝܠܗ بأجندات ܕܓܒ̈ܐ ܓܘܪ̈ܐ، ܐܟܐ ܓܘ ܐܩܠܝܡܐ ܒܓܒܐ ܕܕܝܡܘܩܪܛܝܐ ܟܘܪܕܣܬܢܝܐ، ܓܒܐ ܕܒܪܙܢܝ. ܘܓܘ ܒܓܕܕ ܐܣܝܪܐ ܝܠܗ ܒܓܒ̈ܐ ܐܚܪ̈ܢܐ ܐܢܝ ܝܠܗ شيعة. ܘܚܙܐ ܠܘܟܘܢ ܓܘ ܕܐܝܐ انتخابات ܥܒܪܗ ܡܘ ܗܘܐ ܠܗܘܢ. ܩܕܡ انتخابات ܒܝܪܚܐ ܘܦܠܓܐ، ܚܙܝܬ ܗܘܐ ܬܪ̈ܥܢܐ ܟܠܗ ܬܘܩܬܩܐ ܝܗܘܐ، ܬܘܩܬܩܐ ܬܪ̈ܥܢܐ ܘܬܠܝܦܘܢ̈ܐ ܡܚܒܘܪ̈ܐ، ܕܪܝܡܘܢ، ܕܪܝܡܘܢ. ܐܢܐ ܐܬܝ ܗܘܐ، ܒܒܘܚ ܐܢܐ ܐܬܝ ܗܘܐ ܠܓܘܬܝ ܚܕ ܡܢ ܚܘܪܕܩܢ̈ܐ، شخصيات معروفة ܓܘ ܫܝܣ، ܐܡܪܝ ܐܢ ܝܗܘܐ ܬܘܩܬܩܐ ܬܪ̈ܥܢܐ ܕܝܘܟܘܢ ܘܡܚܒܘܪ̈ܐ ܩܐ ܕܝܘܟܘܢ، ܟܐ ܝܠܗ ܩܡܘ ܠܐ ܝܠܗ ܐܬܝܐ power ܕܝܘܟܘܢ؟ ܟܐ ܝܠܗ؟ ܐܢܐ ܗܝܟ ܥܕܢܐ ܠܐ ܦܝܫܝ ܡܡܬܠܢ̈ܐ ܕܝܢ، ܘܗܝܟ ܥܕܢܐ ܠܐ ܡܨܝ ܥܒܕܝ ܡܣܬܪܢܘܬܐ ܩܐ ܙܕܩܐ ܕܐܘܡܬܢ، ܠܐ ܓܘ ܒܓܕܕ ܠܐ ܓܘ ܐܟܐ ܓܘ ܐܩܠܝܡܐ. ܘܐܝܬܠܢ ܛܘܦܣ̈ܐ ܪܒܐ، ܐܝܬܠܢ ܛܘܦܣ̈ܐ ܪܒܐ. ܐܢܐ ܝܠܗ ܡܡܬܠܢ̈ܐ ܕܓܒܐ ܕܝܡܘܩܪܛܝ ܓܘ ܐܘܡܬܢ. ܐܚܢܢ ܐܢܐ ܠܐ ܡܡܬܠܝ ܠܢ ܐܚܢܢ. ܠܐ ܡܡܬܠܝ ܠܢ. ܐܘܦܢ ܐܕܝܘܡ ܓܘ ܕܐܝܐ مرحلة ܝܠܗ، ܐܝܢܐ ܠܐ ܫܩܠ ܠܢ ܕܝܢܐ. ܒܕܐܝܐ ܐܘܪܚܐ ܕܥܒܝܕܐ ܠܗܘܢ. ܟܠܗ ܝܗܘܐ ܩܐ ܡܪܚܩܬܐ ܕܙܘܥܐ ܡܢ ܥܡܠܝܬܐ ܦܘܠܝܛܝܩܝܬܐ. ܐܝܢܐ ܠܐ ܝܕܥܝ ܩܠܐ ܬܡܝܙܐ، ܩܠܐ ܫܪܪܐ، ܩܠܐ ܨܦܝܐ، ܝܗܘܐ ܐܢ ܩܠܐ ܕܐܬܝܐ ܩܐ ܙܘܥܐ، ܝܠܗ ܩܠܐ، ܡܘܕܝ ܫܡܗ، ܨܒܝܢܐ ܕܚܝܪܐ ܕܐܘܡܬܢ، ܟܒܘ ܩܐ ܐܘܡܬܢ، ܘܝܕܥܝ ܪܒܐ ܨܦܝܝ ܣܗܡܐ ܙܘܕܐ ܕܩܠܐ ܕܐܘܡܬܢ ܝܗܘܐ ܠܘܝ ܕܝܢ ܫܩܝܠܐ، مرشحين ܕܝܢ ܫܩܝܠܐ ܩܐ قائمة ܙܘܥܐ. ܐܝܢܐ ܟܠܗ ܓܒܢ̈ܐ ܦܠܚ ܠܗܘܢ ܩܕ ܡܪܚܩܝ ܠܗܘܢ، ܘܒܘܬ ܡܓܕ ܗܘܐ ܠܗ، ܩܡ ܥܒܕܝ ܠܗ، ܐܢ ܕܥܒܕܝ ܗܘܘ ܠܗ ܩܕܡ ܕܗܝ ܓܒܝܢ، أحزاب ܕܩܘܪܕܝܐ، ܘܦܪܝܫܐܝܬ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܗܕܝܐ ܐܘܦ شيعة ܩܡ ܠܗ، ܐܢܐ ܬܪܝ ܓܗ̈ܐ، ܗܪ ܗܘ ܐܘܪܚܐ ܕܝܠܗ ܓܘܓܠܐ ܕܥܒܕ ܠܗ، ܒܘܬ ܡܓܕ ܩܡ ܥܒܕܝ ܠܗ ܩܕ ܒܣ ܫܩܠܝ ܠܗܘܢ ܐܢܐ كراسي ܡܢ ܐܘܡܬܢ، ܘܒܩܠܐ ܢܘܟܪܝܐ، ܒܐܠܦܝ̈ܐ ܩܠܐ ܢܘܟܪܝܐ. ܐܢܬ ܝܕܥܬ ܐܢ ܕܝܠܗ ܣܝܩܐ ܓܘ ܦܪܠܡܢ ܗܕܝܐ، ܐܡܪܬ ܠܗ ܐܝܟܐ ܝܠܗ ܒܪܘܪ ܠܐ ܝܕܥ ܠܗ، ܒܪܣܒܝ ܐܝܟܐ ܝܠܗ ܘܢܗܠܐ ܐܝܟܐ ܝܠܗ، ܘܡܬܐ ܣܪܣܢܓ ܐܝܟܐ ܝܠܗ، ܠܐ ܝܠܗ ܚܙܝܐ ܝܠܗ. ܐܕܝܘܡ ܦܝܫܐ ܡܡܬܠܢܐ ܗܘܦܪܟܝܐ ܕܕܗܘܟ، ܟܡܐ ܡܦܫܡܢܬܐ ܝܠܗ، ܟܡܐ ܥܝܒܢܬܐ ܝܠܗ، ܥܝܒܢܬܐ ܝܠܗ ܩܐ ܕܐܢܝ ܟܘܬܠܝܬ̈ܐ ܓܘܪ̈ܐ، ܟܡܐ ܥܝܒܢܬܐ ܝܠܗ. ܒܕܗܝ ܐܘܪܚܐ ܓܢܒܬܢ، ܦܐ ܓܢܒܐ ܕܟܘܪܣܝܐ ܐܚܟܝ، ܐܡܪܢ، ܠܐ ܝܠܗ ܐܚܟܝ ܠܐܟܐ ܘܓܘ ܒܓܕܕ. ܟܠܗ ܓܒ̈ܐ ܐܝܬ ܗܘܐ ܠܗܘܢ ܥܝܢܐ ܩܕ ܓܢܒܝ ܠܗ ܟܘܪܣܝܐ ܘܥܒܝܕܐ ܠܗ ܗܘ ܡܢܕܝ. ܐܚܢܢ ܗܘܐ ܠܢ ܟܘܪܣܝܐ ܘܠܐ ܗܘܐ ܠܢ ܟܘܪܣܝܐ، ܝܘܚ ܐܡܝܢܝ̈ܐ ܩܐ ܡܣܬܪܢܘܬܐ ܕܙܕܩܐ ܕܐܘܡܬܢ ܩܐ ܗܢܝܢܐ ܕܐܘܡܬܢ. ܘܠܐ ܡܚܦܠܚ ܠܗ ܓܢܢ، ܘܗܡܫܐ ܒܬ ܗܘܚ ܐܚܢܢ ܓܘ ܦܬܐ ܘܓܘ واجهة ܩܐ ܡܙܒܛܬܐ ܕܐܢܝ ܚܩܘܝܬ̈ܐ ܕܐܘܡܬܢ ܘܒܢܘܢ̈ܐ ܕܐܘܡܬܢ ܕܝܠܗ ܒܚܝܐ ܦܪܝܫܐܝܬ ܓܘ ܕܐܢܝ ܡܬܘܬ̈ܐ ܕܝܢ. ܝܠܗ ܒܢܘܢ̈ܐ ܫܪܫܝܐ ܕܐܢܝ ܡܬܘܬ̈ܐ ܕܝܢ. ܠܐ ܡܚܦܠܚ ܓܢܢ. ܐܢܐ ܗܕܝܐ ܠܐ ܚܕ ܓܗܐ ܐܚܪܬܐ، ܚܕ مرحلة ܐܚܪܬܐ. ܘܐܢܐ ܗܡܘܢܢ ܘܐܝܬܠܝ ܣܒܪܐ، ܝܥܢܝ ܐܝ ܫܡܫܐ ܕܚܐܪܘܬܐ ܥܠ ܐܘܡܬܢ ܗܪ ܒܬ ܙܪܩܐ. ܝܥܢܝ ܗܪ ܒܙܚ ܐܫܬܐ ܠܐ ܚܫܬܐ ܐܚܪܬܐ. ܘܠܐ ܫܡܛܚ ܠܗ ܩܝܪܐ ܕܟܣܠܢ، ܘܠܐ ܗܘܚ ܫܡܝܛܐ، ܓܘ ܦܠܫܐ ܟܠ ܡܢܕܝ ܒܪܐ. ܐܝܬܢ ܚܘܣܪܢܐ ܘܐܝܬܢ ܩܪܡܢܐ. ܐܚܢܝ ܚܣܝܪܚ ܓܘ ܕܐܢܝ ܓܘܒܝ̈ܐ ܒܟܘܪܣܝܐ، ܐܝܢܐ ܩܪܝܡܚ ܩܠܐ ܕܐܘܡܬܢ، ܩܠܐ ܫܪܝܪܐ، ܬܡܝܙܐ، ܩܠܐ ܕܨܒܝܢܐ ܚܐܪܐ. ܐܢܐ ܒܐܡܪܢ، ܒܬ ܟܠܚ ܘܒܟܠܗ ܚܝܠܢ ܕܪܚ ܠܗ، ܐܢܝ ܩܨܬܝ ܓܪܓ ܐܬܝ ܠܐܝܬܘܬܐ. ܒܐܘܪܚܐ ܕܩܢܘܢ، ܒܐܘܪܚܐ ܕܕܣܬܘܪ، ܒܐܘܪܚܐ ܕܚܒܪ̈ܘܬܐ ܕܝܢ، ܐܢ ܐܬܝ ܠܗ ܩܕܡܐ ܡܢܢ ܗܘܝ ܗܝܪܢܐ ܡܢ ܕܝܢ، ܐܝܐ ܠܐ ܓܘܓܐ ܗܕܟܐ. ܐܚܢܢ ܟܘܫܬ، ܟܘܬ ܐܪܒܥ ܫܢ̈ܐ ܐܬܚ ܥܒܪܚ ܓܘ ܓܘܒܝ̈ܐ ܘܡܝܬܝ ܠܢ ܒܐܠܦ̈ܐ ܩܠܐ ܡܢ ܗܘܦܪܟܝܐ ܐܚܪܢܐ ܘܡܢ ܫܝܥܐ ܘܐܢ ܕܝܠܗ ܐܣܝܪ̈ܐ ܒܐܬܪ̈ܘܬܐ ܐܚܪ̈ܢܐ، ܐܘܐ ܠܐ ܝܠܗ ܫܘܠܐ. ܘܓܘܪܒܚ ܩܡ ܓܘܒܝ̈ܐ ܩܐ ܟܠܗ ܚܝܠܢ ܕܪܚ ܠܗ ܩܕ ܐܘ ܡܢܕܝ ܓܕܡܚ ܚܨܪܚ ܠܗ ܓܘ ܚܕ حلقة ܓܘ داخل ܐܘܡܬܝ، بسجلات خاصة، بصندوق خاصة، ܠܐ ܡܘܢܬܝ ܠܢ، ܠܐ ܗܘܐ ܠܗ ܗܝܪܢܐ ܡܢܢ. 92 ܐܢܐ ܬܚܪܢܐ ܓܘ ܙܟܘ ܗܘܐ، ܘܥܒܝܕ ܠܢ ܒܙܘܥܐ ܒܚܘܕܐ ܕܝܗ ܘܓܘ ساحة ܗܝܓܗ. ܐܝܢܐ ܗܪ ܨܠܝ ܠܗܘܢ ܬܠܬܐ ܠܣܬ̈ܐ ܐܚܪ̈ܢܐ ܕܪܩܘܒܠ ܙܘܥܐ. ܚܕ ܠܣܬܐ ܝܗܘܐ ܕcommunist، ܒܫܡܐ ܕܟܠܕܘ ܐܫܘܪ، ܚܕ ܐܚܪܬܐ ܝܗܘܐ ܓܒܐ ܕܛܠܒܢܝ، ܝܗܘܐ ܗܒ ܐܣܝܪܐ ܒܡܫܝܚܝܐ موحدة، ܘܚܕ ܐܚܪܢܐ ܝܗܘܐ پارتی دموکراتی کردستانی. ܐܢܝ ܬܠܬܐ ܠܣܬ̈ܐ ܥܒܝܕ ܠܗܘܢ منافسة ܡܢ ܠܣܬܐ ܕܙܘܥܐ، ܘܙܘܥܐ ܝܗܘܐ ܗܘ محور رئيسي ܘܓܘ تأسيس عملية ܦܘܠܝܛܝܩܝܬܐ، ܩܡ انتخابات، ܕܐܟܝ ܥܒܕܝ ܠܗ ܠܣܬܐ، ܕܐܟܝ ܨܠܬ، ܩܡ ܥܒܕܚ ܠܗ كوتا ܚܡܫܐ مقاعد ܩܐ ܒܢܘܢ̈ܐ ܕܥܡܢ. ܡܢ ܕܐܢܝ ܚܡܫܐ ܫܩܠ ܗܘܐ ܠܢ ܐܪܒܥܐ، ܐܘܦ ܐܬ ܚܡܫܐ ܫܩܠܚ ܗܘܐ ܠܗ، ܐܝܢܐ ܒܚܕ ܐܘܪܚܐ ܐܚܪܬܐ ܩܡ ܫܩܠܝ ܗܘܐ ܠܗ. ܐܚܢܝ ܓܘܪܒ ܠܢ ܩܕ ܐܝ تجربة ܥܒܕܚ ܗܘܐ ܠܗ، ܠܐ ܡܨܐ ܠܢ. ܣܒܒ ܚܙܐ ܝܠܗ ܩܕ ܡܡܬܠܢ̈ܐ ܣܩܐ ܝܠܗ، ܐܢ ܡܡܬܠܢ̈ܐ ܝܢܐ ܨܒܝܢܐ ܕܚܐܪܐ ܘܐܝܬ ܠܗ ܦܘܣܩܢܐ ܕܓܢܗ ܘܠܐ ܟܓܐ، ܠܐ ܒܪܟܝ ܘܠܐ ܡܚܦܠܝ ܓܢܝܗܝ ܩܡ ܗܩܘܝܬ̈ܐ ܕܐܘܡܬܢ. ܦܐ ܚܝܠܐ ܕܝܬܐ ܒܘܫ ܚܝܠܢܐ ܡܢܢ ܘܠܐ ܟܠܐ ܠܗ ܡܢܢ، ܩܕ ܗܘܐ ܠܗ ܐܝ ܕܗܘܐ ܠܗ. ܐܝܢܐ ܦܠܚܚ ܟܠܗ ܚܝܠܢ ܕܪܚ ܠܗ ܩܐ ܕܥܬܝܕ، ܩܕ ܐܘ ܫܟܠܐ ܕكوتا ܘܐܘ فصل ܠܐ ܦܐܫ. ܠܐ ܐܚܟܝ ܚܨܪܚ ܠܗ، وإنما ܐܘ ܫܡܐ ܕكوتا ܠܐ ܦܝܫܐ. ܐܢܐ ܚܙܢ كوتا، والله ܐܣܝܪܬܐ، ܝܥܢܝ كوتا المسيحية. والله ܐܢܐ ܥܒܕܢ ܦܠܚܢ دفاع ونضال ܥܒܕܐ ܩܐ ܦܠܚܚ ܩܐ حقوق المسيحية. ܗܝܟ ܙܕܩܐ ܐܝܟ ܡܫܝܚܝܐ ܠܝܬ ܠܝ ܐܢܐ، ܝܥܢܝ ܒܨܘܪܐ ܠܐܟܐ. ܥܕܬܐ ܕܝܝ ܐܝܬܢ، ܨܠܘܬܐ ܝܥܒܕܢ ܘܐܙܠܢ، تقاليد وعادات ܘܫܪܢܐ ܟܠ ܡܢܕܝ ܐܝܬܢ. ܐܚܢܝ ܠܐܟܐ ܦܠܚܚ ܘܕܪܚ ܚܝܠܢ ܩܐ ܕܐܢܝ ܙܕܩ̈ܐ ܐܘܡܬܢܝ̈ܐ، ܩܐ ܚܡܝܬܐ ܕܗܝܝܘܬܐ ܕܝܢ. ܝܠܗ ܟܘܬܫܐ ܕܝܢ ܠܐܟܐ ܘܓܘ ܕܫܬܐ ܕܢܝܢܘܐ ܝܠܗ ܟܘܬܫܐ ܝܘܡܝܐ. ܕܘܩ ܡܢ ܚܝܠܘ̈ܬܐ ܕNPO، ܐܝܬܠܢ ܟܘܬܫܐ ܘصراع ܪܒܐ ܚܝܠܢܐ ܝܠܗ. ܕܘܩ ܡܢ ܗܕܡ̈ܐ ܕܝܢ ܕܝܠܗ ܓܘ برلمان، ܟܘܬܫܐ ܚܝܠܢܐ ܝܠܗ. ܕܘܩ ܡܢ ܡܕܪ̈ܫܝܬܐ ܕܝܢ، ܕܘܩ ܡܢ ܫܘܦܢ̈ܐ ܐܚܪ̈ܢܐ. ܘܕܘܩ ܡܢ ܐܝܬܠܗ ܥܝܢܐ ܙܒܛܐ ܡܠܟܢܐ ܕܐܘܡܬܐ ܕܝܢ، ܐܝ ܟܠܗ ܟܘܬܫܐ ܝܘܡܝܐ ܒܚܝܐ ܓܘ ܕܘܢܝܐ ܝܠܗ. ܠܐ ܝܠܗ ܕܘܢܝܐ، ܠܐ ܝܠܗ ܒܗܪ ܐܠܢ، ܠܐ ܝܠܗ ܒܢܝܣܢ̈ܐ. ܒܠܟܐ ܕܐܬܐ ܠܗ ܚܕ ܡܢ ܘܕܐ ܕܐܡܪ والله ܐܢܐ ܚܫ ܠܝ ܠܐܪܒܝܠ ܘܚܙܐ ܠܝ فنادق ܘܓܕܢ̈ܐ ܒܣܝܡ̈ܐ ܘܕܘܢܝܐ ܒܢܝܣܢ̈ܐ ܝܠܗ ܘܠܐ ܡܘܕܝ. ܐܝ ܕܘܙ ܩܐ ܕܝܘܟ ܕܘܢܝܐ ܒܢܝܣܢ̈ܐ، ܒܣ ܩܐ ܒܢܘܢ̈ܐ ܕܐܘܡܬܝ ܩܐ ܕܝܝ ܠܐ ܝܠܗ ܕܘܢܝܐ ܒܢܝܣܢ̈ܐ. ܐܝܬܠܝ ܪܒܐ ܩܨܬ̈ܐ، ܐܝܬܠܝ ܪܒܐ مشاكل. ܐܝܬܠܝ ܒܥܘܝܬ̈ܐ ܕܝܝ ܠܐ ܝܠܗ ܐܬܝ ܠܐܝܬܘܬܐ. ܠܐ ܗܘܝܐ ܗܕܟܐ ܗܡܙܡܚ ܐܚܢܢ. ܓܪܓ ܟܠܢ ܟܠܐ ܡܘܚܕܠܐ، ܫܪܪܐ ܓܪܓ ܐܡܪܚ ܠܗ. ܫܪܪܐ ܓܪܓ ܐܡܪܚ ܠܗ. ܐܢܫ̈ܐ ܕܝܢ ܐܝܬ ܚܕܟܡܐ ܐܡܪܢܐ، ܒܠܟܐ ܙܒܢܐ ܝܠܗ ܓܢܝܗܝ. ܐܘܟܝ ܐܬܝ ܚܫ ܠܗܘܢ ܕܗܘ ܓܒܐ، ܗܘ ܓܒܐ ܕܝܠܗ ܚܝܠܢܐ ܚܫ ܠܗ. ܐܢ ܐܬܝ ܠܐ ܡܬܬ ܠܗ ܗܢܝܢܐ ܘمصلحة ܕܐܘܡܬܐ ܘܡܬܐ ܕܝܘܟ ܩܡ ܥܝܢܘܟ، ܐܢܬ ܠܐ ܝܘܬ ܚܝܫܐ ܩܐ ܕܐܢܝ، ܚܝܫܐ ܩܐ ܡܠ ܣܦܐ ܕܓܝܒܘܟ، ܡܠ ܓܝܒܘܟ ܙܘܙ̈ܐ. ܟܡܐ ܡܢܚܦܢܬܐ ܝܠܗ ܐܝܐ. ܩܡܘ ܐܝܐ ܐܣܝܪܬܐ ܝܠܗ ܒܓܒܐ، ܒܙܘܥܐ ܘܒparty، ܐܣܝܪܬܐ ܝܠܗ ܒܐܘܡܬܐ، ܒوجود ܕܝܢ، وجود ܕܝܢ مهدد ܝܠܗ. ܐܢܐ ܓܪܓ ܥܒܕܢ دفاع ܡܣܬܪܢ ܙܕܩ̈ܐ ܕܐܘܡܬܝ. ܐܦ ܕܗܘܬ ܡܫܬܐܠܢܐ ܓܘ ܕܗܘ ܓܒܐ. ܐܘ ܡܢܕܝ ܠܐ ܚܙܝܐ ܝܠܗ، ܒܠܟܐ ܟܣ ܚܕܟܡܐ ܦܪ̈ܨܘܦܐ مختارين ܡܬܘ̈ܬܐ ܚܙܝܢܐ، ܐܝܢܐ ܣܗܡܐ ܙܘܕܐ ܕܝܬܢ ܐܘ ܡܢܕܝ ܠܐ ܥܒܕܝ ܠܗ. ܐܘ ܡܢܕܝ ܠܐ ܥܒܕܝ ܠܗ. ܗܘܕܐ ܐܕܝܘܡ ܕܝܡܘܩܪܛܝܘܬܐ ܝܠܗ، ܗܘ ܓܘ ܕܪܐ ܕ21، ܐܕܝܘܡ ܐܝܬܢ social media، ܐܕܝܘܡ ܐܝܬܢ ܒܪܐ ܩܠܐ، ܐܝܬܢ ܐܢܫ̈ܐ ܫܡܥܝ ܠܗ ܩܠܐ، ܗܘ ܝܘܡܐ ܕܡܚܝܬܐ ܕܬܘܒܐ ܘإبادة ܘܦܪܡܬܐ ܘܩܛܠܐ ܚܝܫܐ ܝܠܗ ܝܘܡܐ. ܐܢܐ ܒܕܗܝ ܐܘܪܚܐ ܫܩܠܢܐ ܘܐܝܬܢ ܙܕܩܐ ܕܒܪܢܫܐ، ܓܪܓ ܗܕܟܐ ܓܫܩܚ. ܡܚܙܝܚ ܠܗ ܗܕܟܐ ܐܢܫ̈ܐ. ܐܢܝ ܫܒܒܢ ܠܐܟܐ، ܒܬ ܡܓܕ ܪܒܐ ܓܘܙܐ ܝܠܗ ܡܢ ܕܐܘܐ media، ܝܥܢܝ إعلام ܪܒܐ ܡܡܪܘܝܐ ܝܠܗ ܒܝܬܢ ܓܘ خارج. ܐܝܐ ܝܠܗ ܓܪܐ ܕܐܢܫ̈ܐ ܕܝܢ ܕܝܠܗ ܬܡܐ. ܗܝܟ ܡܢܕܝ ܠܐ ܡܨܝ ܥܒܕܘܬܘܢ، ܐܚܟܝ ܓܘ media ܘsocial media ܗܡܙܡܘܢ ܘܫܪܪܐ ܡܘܪܢ ܟܠܝܡܘܢ ܩܡ ܬܪܥܢܐ، مصدر القرار ܐܝܟܐ ܝܠܗ، ܘܡܪܡܘܢ ܩܠܘܟܘܢ ܗܝܪܘܢ ܕܝܢ ܐܚܢܝ ܠܐܟܐ ܦܝܫܢ̈ܐ. ܐܢܐ ܡܬܒ ܠܝ ܓܘ سنجر ܦܠܫܐ، ܡܬܒ ܠܝ ܓܘ ܦܘܡܐ ܕܛܘܦ، ܡܬܒ ܠܝ ܓܘ مشاكل ܠܐܟܐ ܝܘܡܐܝܬ ܥܒܕܚ ܠܗ، ܠܐ ܡܚܦܠܚ ܠܗ ܓܢܢ. ܟܠܢ ܗܕܟܐ ܚܠܝܦܐ ܘܗܕܟܐ ܚܠܝܦܐ ܓܘ ܡܕܪܫܬܐ ܕܙܘܥܐ. ܕܘܩ ܡܢ ܕܗܘ ܐܝܬܠܢ ܗܕܡܐ ܓܘ ܚܘܟܡܐ ܘܓܘ برلمان ܘܓܘ محافظة ܘܕܘܟܢ̈ܐ ܫܘܦܢ̈ܐ ܐܚܪ̈ܢܐ، ܟܠܗ ܐܝܐ ܝܠܗ ܡܕܪܫܬܐ ܕܙܘܥܐ، ܗܕܟܐ ܚܠܝܦܐ. ܐܬܝܚ ܐܝܐ ܝܠܗ ܐܓܪܬܐ ܕܝܢ، ܩܕ ܬܡܡܚ ܠܗ ܩܐ ܗܢܝܢܐ ܕܐܘܡܬܐ، ܠܐ ܩܐ ܗܢܝܢܐ ܕܝܢ ܙܘܥܐ ܪܒܝ.